ଜରାସନ୍ଧ କର୍ତ୍ତୁକ ଗୋମତ ପର୍ବତ ଦହନ। ଏଥୁ ଅନନ୍ତରେ କଥା ଶୁଣ ମହାରାଜ, ରଥରେ ଆରୋହୀ ତେଣେ ଗଲା ବୃହଧ୍ୱଜ। ଜରାସନ୍ଧ ନୃପତିର ସମୀପରେ ମିଳି, ନାନା ଉପହାର ଦେଇ କଲାନି ଉଛାଳି। ରତ୍ନ ବସ୍ତ୍ର ଅଳଙ୍କାର ପାଦ ତଳେ ଥୋଇ, ବିନୟୀ ହୋଇଲା ନାନା ଚାଟୁ ବାକ୍ୟ କହି। ଜରା ଆଜ୍ଞା ଦେଲେ ମୋତେ ରାମକୃଷ୍ଣ ଦିଅ, ସମସ୍ତ ଯାଦବ ତୁମ୍ଭେ ନିଶ୍ଚିନ୍ତରେ ଥାଅ। ସେ ଦୁଇ ଭାଇଙ୍କ ଯୋଗୁ ପାଉଅଛି ଲାଜ, ତାଙ୍କୁ ନ ମାରିଲେ ଫେରି ଯିବୁ ନାହିଁ ଆଜ। ବୃହଧ୍ୱଜ ବୋଲେ ନଗ୍ରୁ ଦେଲୁ ଦୂର କରି, ଏକ୍ଷଣି ଥାଟେ ପଶିଲେ ପଡୁଥିଲା ହୁରି। ଅକଳିତ ସୈନ୍ୟ ସଙ୍ଗେ ଆସୁଛନ୍ତି ବାହି, କେଣେ ସେ ଲୁଚିଲେ ତାଙ୍କୁ ଜାଣନ୍ତି କେ ନାହିଁ। ଆମ୍ଭେ ତ ତୁମ ରାଜାର ନହୁନା ବୈରୀ, ସମୟେ ଜୀବନ ଦେଇ ରଖ ତୋର କରି। ରାଜାଧିରାଜା ତୁମେ ତ କକ୍ଷା ଜଗ ଜେଠି, ଅଙ୍ଗୁଳି ଦୋଷରେ ଜାନୁ ଯା କହି ନ କାଟି। ଏହି ସମୟ କହିଲା ଆଶୀଣ ଡଗର, ଭୋଦେବ ସାବଧାନେ ହେ ଶୁଣ ନୃପବର। ଯେ ନିମନ୍ତେ ତୁମ୍ଭେ ସମଦଣ୍ଡ ଛବାହି, ସେତର ଥାଟ ଭିତରେ ପଶିଛି ଗୋସାଇଁ। ହାତେ ଶସ୍ତ୍ର ନାହିଁ ଦୁହେଁ ଯାଉଛନ୍ତି ଏକା, ଜରା ଶୁଣି ଆଜ୍ଞା ଦେଲା ବେଗେ ବାନ୍ଧି ପକା। ବୃହଧ୍ୱଜକୁ ଅନେକ ପୌରୁଷ କଲା, ତୁମେ ଯାହା କହୁଥିଲ ପ୍ରତ୍ୟକ୍ଷେ ଘଟିଲା। ଯାଦବ ସମସ୍ତେ ତୁମେ ଶତ୍ରୁ ମୋର ନୁହଁ, ରାମକୃଷ୍ଣ ହେତୁ ସିନା ତୁମ ଠାରେ କୋହ। ଦଇବେ ସନ୍ଧାନ ଘେନି ଅଇଲୁ ମୋ ପାଶ, ତାହାଙ୍କୁ ପାଇଲେ ତୁମ ଠାରେ ଯିବ ରୋଷ। ଏମନ୍ତ ବିଚାର କରୁ କରୁ ମହାରଥା, ଧାଉଡ଼ିଆ ଡଗରା ଯେ କହିଲା ବାରତା। ଭୋଦେବ ଦି ଭାଇ ଆସି ପଶିଛନ୍ତି ଥାଟେ, ଛାମକୁ ଧସାଇ ଆସୁଛନ୍ତି ଏହି ବାଟେ। ସାବଧାନେ କରେ ଅସ୍ତ୍ର ଧରିବା ଗୋସାଇଁ, ଜରାସନ୍ଧ ବୋଲେ କହିଛନ୍ତି ଦେଖା ଦେଇ। ଶୁଣିନ ଡଗରା ବାଟ କଢ଼ାଇ ନ ନେଲେ, ଯେଝା ଶସ୍ତ୍ର ଧର ବୋଲି ସୈନିଙ୍କୁ ବୋଲେ। ଜରା ଆଜ୍ଞାରେ ଧାମନ୍ତି ସକଳ ସୈନି, ତର୍ଜନ୍ତି ଗର୍ଜନ୍ତି ବୀରେ କରେ ଶସ୍ତ୍ର ଘେନି। ଯେଉଁ ମାର୍ଗେ ଆସୁଥିଲେ ହରି କାମ ପାଳ, ମାଡ଼ି ପଡ଼ିଲେ ସୈନି ହୋଇ କୋପାନଳ। ମତ୍ତ ହସ୍ତି ଧୁଆଇଲେ କରେ କୁନ୍ତ ଧରି, ଅସି ପତ୍ର ବୁଲାବନ୍ତି ହୋଇ ଅସୁଆରି। ରଥନ୍ତ ଆରୋହୀ ରଥି ଖେପନ୍ତି ତଡ଼ବଡ଼ି, କୋଦଣ୍ଡେ କାଣ୍ଡ ପୁରାଇ ପଡ଼ନ୍ତେ କେ ମାଡ଼ି। ମାରିବା ଧରିବା ବୋଲି ମନେ ମନେ ଭାଳି, ସେ କଥା ଜାଣିଲେ ବଳରାମ ବନମାଳି। ବଳରାମଙ୍କୁ ଚାହିଁଣ ଭଣି ପିତବାସ, ଭୋଦେବ ପିଠି ଦେଇଣ ଯିବା ବେଗେ ଆସ। ରାମ ବୋଇଲେ ସଂଗ୍ରାମ କରିବା ହେ ରହି, ହରି ବୋଇଲେ ଆମର ହସ୍ତେ ଶସ୍ତ୍ର ନାହିଁ। ନାନା ଉପାୟ କରିଣ ଏହିଠାରୁ ଯିବା, ସମୟ ଜରାସନ୍ଧକୁ ବିନାଶ କରିବା। ତେବେ ସେ ଛାଡ଼ିବ ସିନା ଯାଦବଙ୍କ ଭଏ, ଏତେ ବୋଲିଣ ଭୁଲାଇ ଦେଇ ଦେବରାଏ। ବିଶ୍ୱକୂଟ ମାୟା ଧର ଯେଉଁ ଚକ୍ର ପାଣି, ମହାମାୟା କଲେ ଜଳନ୍ଧର ମାୟା ଜାଣି। କହୁ କହୁ ଚାଲିଗଲେ ବୁଲାଇଣ ବେଗେ, ଥୋକେ ବୋଲନ୍ତି ଏ କ୍ଷଣି ଥିଲେ ଆମ ଆଗେ। ଗଲା ଗଲା ବୋଲି କରି ଶୁଭେ ଉଚ୍ଚ ବାଣୀ, କେଣେ ଗଲେ କ୍ଷଣ କେ ନ ପାରିଲେ ଜାଣି। ଥୋକାଏ ଦୂର ଯାଇଣ ଦିଶିଲେ ଶ୍ରୀହରି, ସେଠାବକୁ ବୋଲି ସର୍ବେ ଗଲେ ବେଗ କରି। ସମସ୍ତେ ଯେ ଏକ ମୁଖେ ଗଲେ ଶୀଘ୍ର ହୋଇ, ପ୍ରବେଶ ମାତ୍ରେ ଅଦୃଶ୍ୟ ହୋଇଲେ ମାଧୋଇ। ପୁଣି ହିଁ ସେ ଖଣ୍ଡେ ଦୂରେ ଯାଇ ଦେଖା ଦେଲେ, ପୁନରପି ସୈନିଙ୍କୁ ଅଦୃଶ୍ୟ ହୋଇଲେ। ପୁଣି ଏକ ମନେ ଧୁଆଇଲେ ସର୍ବଧାଟ, ପୁଣି ଖଣ୍ଡେ ଦୂରରେ ଦିଶି ନନ୍ଦ ଚାଟ। ଏ ରୂପେ ଲାଗନ୍ତେ ହସ୍ତୁ ପକାନ୍ତି ସେ ବେନି, ଏକ ମୁଖେ ଗୋଡ଼ାବନ୍ତି ସକଳ ସୈନି। ଅନେକ ଦୂର ପର୍ଯ୍ୟନ୍ତେ ଗଲେ ହି ମତେ,
ଦୁଇ ଭାଇ ଉଠିଲେ ଗୋମତ ପର୍ବତେ, ସରସ୍ୱତୀ ନଦୀ ତୀରେ ବିସ୍ତାର ସେ ଗିରି। 12 ଯୋଜନ ଦୀର୍ଘ ଅଟଇ ତାହାରି, ଉପରେ ବେନି ଯୋଜନ 3 ଯୋଜନ ଉଚ୍ଚ। ଧବଳ ପିଙ୍ଗଳ ବନେ ପାଷାଣ ସୁସଞ୍ଚ, ସେହି ପର୍ବତେ ଉଠିଲେ ହଳି ଚକ୍ର ପାଣି। ତଳେ ମିଳିଲେ ଯାଇଣ ସକଳ ସଇନି, ଜରା ବୋଇଲା ଏ ଘାନ୍ତି ମୋର ପ୍ରାଣ ପୀଡ଼ା। ସହସ୍ରେ ପୁର କରିଣ ପର୍ବତକୁ ବେଢ଼ା, ଖଞ୍ଜା ମୂଳରେ ପର୍ବତ ଆବରି ସମସ୍ତ। ଠଣା ବସାଇ ଜଗିଲେ ସର୍ବେ ଯେଝା ମତେ, ବେଣ୍ଟକାର ଶ୍ୱାନ ବ୍ୟାଘ୍ର ଭାଲୁଙ୍କର ମେଳେ। ତଇଲା କାଟି ଆସନ୍ତି ସଇନି ସକଳେ, ରାଜାଜ୍ଞା ପ୍ରମାଣେ ଥାଟ ବେଢ଼ି ଚଉକତି। ଚୋଖା ତୁରଙ୍ଗ ପଦାତି ହାତୀ ଆଉ ରଥି, ଯେଝା ଖଞ୍ଜା ମୂଳେ ବାଣ୍ଟି ରହିଲେ ସକଳ। 4 ଊଣା ଲକ୍ଷେ ରାଜା ବେଢ଼ା ତହିଁ ତଳ, ଉପରେ ରହି ଅଛନ୍ତି ସ୍ୱାମୀ ନନ୍ଦ ବଳା। ନିଶ୍ଚିନ୍ତେ ବସି ଅଛନ୍ତି ଲଗାଇଣ ଲୀଳା, ଇଦମ୍ ପ୍ରତିବାକ୍ୟ ବଦୟନ୍ତି ଶୁକଜତି। ଶୁଣତୁ ହୋ ସାବଧାନେ ସୁଭଦ୍ରାର ନାତି, ଏହି ପ୍ରକାରେ 24 ଦିନ ବହିଗଲା। ଗୋମତକୁ ବେଢ଼ି ଜରାସନ୍ଧ ଯେ ବସିଲା, 96 ସହସ୍ରଙ୍କ ଚତୁରଙ୍ଗ ବଳ। ଅକଳିତ ସୈନ୍ୟ ଯେହ୍ନେ ସିନ୍ଧୁର କଲ୍ଲୋଳ, ପର୍ବତ ଚୌପାଶେ ଦୀର୍ଘେ ଅଛନ୍ତି ସେ ପୁରୀ। ତଳେ ଛଡ଼ା ନାହିଁ ସୈନ୍ୟ ଯେଝା ମତେ ଘେରି, ଦେଖନ୍ତି ପର୍ବତ ପରେ ଥାଇ ଦେବରାଏ। ପୁରୀ ଅଛନ୍ତି ସଇନି ସିନ୍ଧୁ ଜଳ ପ୍ରାଏ, ଏଥୁ ଅନ୍ତେ ଜରାସନ୍ଧ ନୃପ ଗୁଣ ନିଧି। ରାଜାଙ୍କୁ ହକାରି ବୋଲେ କରିବା କି ବୁଦ୍ଧି, ରାମକୃଷ୍ଣ ଉଠିଲେ ଯେ ପର୍ବତ ଉପର। ଅଗମ୍ୟ ଗହନ ବନ ଏହି ଗିରିବର, ଶାଳ ଶିଳ ଲଗାଇକି ଅତି ଲତାମୟେ। ଶିଖା ଲାଗିଛି ଏହାର ଅର୍ଦ୍ଧାକାଶ ଯାଏ, ଦେବତାନ୍ତ ଘେନି ଯେବେ ଆସେ ବଜ୍ର ପାଣି। ବଳବନ୍ତ ପଣେ କେବେ ନୁହଁଇ ନା ଜିଣି, ପୂର୍ବେ ରହିଥିଲେ ଏତେ ଗୋମତ ମହର୍ଷି। ଅନେକ ଯତନେ ଥିଲେ ଗଣ୍ଡାଟିଏ ପୋଷି, କଂସ ସୁନା 100 ଦୁହେଁ ଏଠାକୁ ଅଇଲେ। ମୁନିଙ୍କ ଆଶ୍ରମ ଭାଙ୍ଗି ଗଣ୍ଡା ଗୋଟି ନେଲେ, ପୁଣି ବୋଇଲେ ମୁନିଙ୍କି ଭରଛନା ବାଣୀ। କୋପେ ପ୍ରଜ୍ୱଳିତ ମୁନି ତାଙ୍କ କଥା ଶୁଣି, ବଳବନ୍ତେ ଏ ପର୍ବତ ନ ପାରନ୍ତି ଜିଣି। ମୋ ଆଶ୍ରମ ଭାଙ୍ଗି ଗଣ୍ଡା ନେଲେ ହାଦେ ପୁଣି, ବଳବନ୍ତ ପଣ ମୋତେ ଦେଖାଇଲେ ଆସି। ବାଳକାଳୁ ଦୁଷ୍ଟ ମୋର ସଙ୍ଗେ ହେଲ ଦୋଷୀ, ମୋର ପୋଷା ଗଣ୍ଡା ଗୋଟି ନେଉଅଛ ଛଳେ। ତପୀଙ୍କର ତପସିନା ରାଜାଙ୍କର ବଳେ, ଏତେ ମତେ ଆମ୍ଭ ତୁମ୍ଭ ଦୋଷରୁ ସହିଲୁ। ଆମ୍ଭର ବଚନ ଏବେ ଶୁଣ ଆରେ ଓଲୁ, ବଳବନ୍ତେ ଯେବେ କେହି ଏ ପର୍ବତେ ଉଠି। ଦିଗପାଳ ହେଉ ପଛେ ମୂର୍ଧା ଯିବ ଫାଟି, ଏକଥା ପୂର୍ବରୁ ରାମକୃଷ୍ଣ ଜାଣିଥିଲେ। ତେଣୁ କରି ପର୍ବତରେ ନିଶତେ ଉଠିଲେ, ଏହି କଥା କହି ଆଜ୍ଞା ଦେଲେ ନୃପମଣି। ଖଣ୍ଡ ଖଣ୍ଡ କରି ଗିରି ପକାଇବ ହାଣି, କାଙ୍କ କୁରାଢ଼ି କଟୁରୀ ଘେନିଣ ଶାବଳ। ପର୍ବତକୁ କାଟି ନେଇ ପକା ସିନ୍ଧୁ ଜଳ, ଥୋକେୟା ଶୁଣି ବୋଇଲେ ପେଶି ବଜ୍ରସର। ଏକାବେଳେ ପର୍ବତକୁ କରିଦେବା ଚୂର, ଏହା ଶୁଣି ବୋଇଲେ ଯେ ଥୋକେ ନୃପ ସାଇଁ। 4 ଊଣା ଲକ୍ଷେ ରାଜା ଏଠାରେ ଅଛଇଁ, ଏକ ଏକ ରାଜାଙ୍କର 10-20 ଥାଟ। ଖଣ୍ଡ ଖଣ୍ଡ କରି ଗିରି କାଟିବା ଯେ ବାଣ୍ଟ, ଥୋକାଏ ବୋଇଲେ ନେଇ ପିଟିବା ହେ ଗଦା। ମସି ଗୁଣ୍ଡା କରି ଗିରି କରିଦେବା ପଦା, ଏହା ଶୁଣି ନ ବୋଇଲା ମଗଧ ନୃସାଇଁ। ପର୍ବତକୁ ପୋଡ଼ି ଦେବା କାଠକୁ କୁଢ଼ାଇ, ତୃଣ ନାନା ତରୁ କାଟି ଲତା ବୁଦାମାଳ। ଏଠାରେ କୁଢ଼ାଅ ତହିଁ ଲଗାଇବା ଜାଳ, ଆକାଶ ପରାଏ କାଠ କୁଢ଼ାଣି ବେଗେ। ପାଉଁଶ କରିଣ ଦେବା ପର୍ବତକୁ ବ୍ୟଗ୍ରେ, ମଗଧେଶ୍ୱର ବୋଇଲା ଯହୁଁ ଏହି ବାଣୀ।
सबु सैन्य बुदा काटी जमा कले आणी कंचा सुखिला बोलिण नुहे तही बारी पारु पर्यन्ते आनिले मुंडे बही करी राउत माहुंत रथी पदाति सहिते राजा आज्ञा पाई काठ आणंती समस्ते एही परी 5 दिन जाके जे बहिले गिरिवर समान रे आणी जमा कले दक्षिण हरस हेला जरासंधराए बोलती घांती शत्रु मोर हेले क्षये एतेक बोलिण राजा आपे उभा होई चारिआडरे अनल हेला से लगाई लागिला प्रचंड तेजे विकराल बन्ही धूम व्यापिला सचराचर जेमेदिनी झलमल अनल रे भयंकर ज्योति पर्वत जाक घोटिण बेढ़िला चौकती महाप्रलय काଳରେ सिंधु जेन्हे दिशी जाजल्यमान तेज बा ज्योति रूप राशि लह लह जीव करी दहे दावानल देखि अपसरी गले सैन सकल बेळकु बेळ अनल घोटिला चौकती देखि वन जंतु माने पाइले कभीति हरिण संबर मृग बाहुटिया ससा व्याघ्र भालु हस्ती गंडा जेने पाली मूषा सुक सारी काजुवाद झिंकारी बलिया मयूर बकबारेहा खुरांती शाळेहा सिंह शार्दूल गयल जंबुक सहिते निर्धूम अनल मध्ये पोड़ी मले केते आकाश मंडल जाए अग्निशिखा पढ़ी पक्षी जंतु माने शून्य न पारिले उड़ी निर्धूम अनल शिखा अत्यंत तेज काष्ठ पाषाण मृत्तिका हुअंती दहिर्य कंचा सुखिला काठ जे होई गला दही वन जंतु मात्र ताहा न पारिले सही भय कातर होइण पଳାନ୍ତି सकल विश्राम न पाई हेउ अछंती विकल कार पाद पोड़िला पोड़ी गला कतनु कार पेट पोड़िला का पोड़ी गला जानू प्राण आकुल रे केहू धामंती आरते छई छाड़े पଳାନ୍ତି के विकल चिते उत्तर दक्षिण पूर्व पश्चिम चौकती पर्वत बेढ़ी जलुछि महानल ज्योति वन जंतु ए रूपे धामंती आरते दीर्घ रड़ी को छाड़ई के विकल चिते पर्वत को जरासंध राजार धाउड़ी मृग पलाई जाउछि मृगुणी की छाड़ी एपरी व्याकुल हंते सर्ववन जीवे सन्निधे थाई देखिले कृष्ण बलदेवे श्रीकृष्ण आज्ञा देले क बलदेव चाहि कपाळ फाटिला एबे आसीण गोसाई पापिष्ठ जरासंध तो गिरी देला पोड़ी देखु देखु दावानल पड़ुअछि माड़ी पृथ्वी घोटिला धूम अंधकारमय वैश्वानर ज्योत्स्ना लागी पोड़ी जाए काय वन जंतुक विकल प्रत्यक्ष रे देख आम आगरे माने पाउछंती दुख केवण प्रकारे स्वामी एथु हेबा पार कहु कहु पासे आसी मिले वैश्वानर हଳି बोइले रे कृष्ण किछि चिंता नाही एही क्षणी दावानल जीवा भेड़े श्रीकृष्ण बोइले भाई तुमे आगे हुओ पूर्व मुख होई बेगे थोड़े जाओ सुणीन विक्रम महाबली काम पाल अंतरिक्षे डेई गले जैसने श्यामल कला मेघे सोहे जेन्हे बिजुलीर ज्योति नील मेघे बड़ा हके जेन्हे शोभा पांती कि बाहिमवंत गिरी होई देहवंत उड़ी आसई व्यग्र रे जगतर गगनर पथ संपूर्ण मला बहिकी उदे हुए भानु दिव्य देह घेनी उड़ी आसंती गगनु क्षीर समुद्र हेबे कि उच्च स्रवा जात मंथने अमृत निधि उपजे जे महंत शुक्लांबर विष्णु बोली देशांतरे भासी तेसने उड़ी आसंती परम ब्रह्म राशि दक्षिण करे मुद्रा वामरे कुंडल कंधरे पईता हृद मध्य वनमाल तारा मंडल नक्षत्र जेन्हे पड़े खसी
ବିଜୁଳିର ତେଜ ପ୍ରାୟ ଦିଶେ ବିଶ୍ୱବାସୀ, ଶିରରେ ପିଙ୍ଗଳ ବନ ଜଟା ସପ୍ତ ଫେଣି, ନାଭି ପରିଜନ୍ତେ ପୁଷ୍ପ ପଡ଼ିଅଛି ବେଣୀ, କଟି ତଟେ ନୀଳ ବସ୍ତ୍ର ଜାଜଲ୍ୟ ଯେ ଅତି, ମଣିମାଣିକ୍ୟ ଯେ ସନେ କିବା ଗଜମତି, ବଳଦେବ ଶ୍ରୀଚରଣେ ରହୁ ମୋର ମତି, ଭାବଇ ଅଚ୍ୟୁତ ଦାସ କବି ଏହା ନୀତି। ବଳରାମଙ୍କ ସହିତ ଜରାସନ୍ଧର ଯୁଦ୍ଧ ଓ କୃଷ୍ଣଙ୍କର ବାରୁଣା ବନ୍ତରେ ପ୍ରବେଶ। ଏଥୁ ଅନନ୍ତରେ ପୁଣି ବଳରାମ ସ୍ୱାମୀ, ଅର୍ଦ୍ଧାକାଶ ଯାଏ ଖେପି ଗଲେ ଅନ୍ତର୍ଯାମୀ, ଜରାସନ୍ଧ ଆଦି କରି ସକଳ ନୃପତି, ଦେଖିଲେ ଆକାଶ ମାର୍ଗେ ଦିଶେ ଦିବ୍ୟ ଜ୍ୟୋତି, ନୟନ ସ୍ଥିର କରିଣ ଦେଖିଣ ସମସ୍ତେ, ବୋଇଲେ କିମ୍ଭୂତ ମାୟା ଜାଣିବ କେମନ୍ତେ, ତଦନ୍ତ କରିଣ ଏହା ଜାଣି ତ ନ ପାରି, କୃତାନ୍ତ ଦେବତା ଅବା ସେ ଦେହ ଧରି, ଜାଜଲ୍ୟ ମାନସିଖା ଯେ ଅଗ୍ନି ତେଜ ପ୍ରାୟ, ପାତାଳ ଘଟି ଆସୁଛି ଶୂନ୍ୟପୁର ଯାଏ, କେ ବୋଲନ୍ତି ମୃତ୍ୟୁଦେବ ମୁଖରେ ଆହୁତି, ଆମ୍ଭଙ୍କୁ କରିବେ ଅବା ଯିବେ ଦପତି, ଏମନ୍ତ ଭାଳନ୍ତି ଚାହିଁ ନୃପତି ସମସ୍ତ, ଅର୍ଦ୍ଧ ଆକାଶରୁ ଖସି ପଡ଼େ ହଳହସ୍ତ, ନିଶ୍ୱାସ ଘାତରେ ଯେହ୍ନେ ଯାଇ ଫୁଲ ଉଡ଼ି, ସେ ପ୍ରକାରେ ସ୍ୱାମୀ ଧରେ ଭୂମି ପରେ ପଡ଼ି, ଦମ ଘୋଷ ବୋଲେ ଜରା ବଦନକୁ ଚାହିଁ, ଶୁଣ ସାବଧାନେ ହେବେ ମଗଧ ନୃସାଇଁ, ଧନ୍ୟ ମହିମା ରଖିଲ ସ୍ୱାମୀର ବିତଳେ, ଚାରି ଉଣା ଲକ୍ଷେ ରାଜା ଖଟି ପାଦ ତଳେ, ଲକ୍ଷେ ପୁର କରି ଏଡ଼େ ଗିରି ଅଛି ବେଢ଼ି, ପାଉଁଶ ଗଦା ହୋଇଲା ଦେଲ ତାକୁ ପୋଡ଼ି, ତୁମର ବୈରୀ ହୋଇ କେ ଅଛି ଦେହ ଘେନି, ଅବହେଳେ ଜିଣି ପାର ସକଳ ମେଦିନୀ, ଏବେ ଯେ ଦିଶିଲା ତୁମ ଭାଗ୍ୟବନ୍ତ ପଣ, କୃଷ୍ଣ ଜ୍ୟେଷ୍ଠ ଭାଇଆଙ୍କ ନାମ ସଂକର୍ଷଣ, ଦାବାନଳର ପ୍ରଖର ତେଜ ଦେହ ଲାଗି, କୃଷ୍ଣ ମଲା ବୋଲି ଭାବି ପଳାଉଛି ବେଗି, ବିପଦ କାଳରେ ଭାଇ ଛାଡ଼ି ପଳାଇଲେ, ଯହିଁ ଡରୁଥିଲେ ତହିଁ ଆସି ପୋଡ଼ି ମଲେ, ଦନ୍ତବକ୍ର ବୋଲେ ରାଜା କି କଥା ବିଚାରୁ, ସମସ୍ତେ ହିଁ ବେଢ଼ି ମାର ସଂକର୍ଷଣ ମରୁ, କେ ବୋଲେ ଠାରୁ ଉଡ଼ିଯିବ ଆଉ କାହିଁ, ଆଣ୍ଠୁ ଗଣ୍ଠି ଭାଙ୍ଗି ଅଛି ପର୍ବତରୁ ଡେଇଁ, କେହୁ ବୋଲ ଇଏ ହାତ ଅସମ୍ଭବ ବାଣୀ, ନୟନରେ ଦେଖା ନାହିଁ କନେ ନାହିଁ ଶୁଣି, ଦ୍ୱାଦଶ ଯୋଜନ ଉଚ୍ଚ ଯେଉଁ ଗିରିବର, 3 ଯୋଜନ ସ୍ଥଳି ଯା ଯୋଜନେ ଓସାର, ଏହାକୁ ଡେଇଁ ଯିବାକୁ କାହାର ସାହସ, ଏଡ଼େ ବଡ଼ ଲୋକ କିବା ଅଳ୍ପେ ଯାଇ ନାଶ, ଏତେ ଭାଳି ସୈନ୍ୟ ଧାତି କାରେ ଗଲେ ଧାଇଁ, ନୟନେ ଦେଖିଲେ ତାହାରେ ବତୀର ସାଇଁ, ହଳ ମୁଷଳ ସ୍ମରଣ କଲେ ହୃଦଗତେ, ଆୟୁଧ ଶିକରରେ ମିଳିଲା ତୁରିତେ, ଦକ୍ଷିଣ କରେ ମୁଷଳ ବାମ କରେ ହଳ, ବିକ୍ରମ ସିଂହ କରାଏ ଦିଶେ କାମ ପାଳ, ଦେଖି କରି ରାଜା ଗଣ ହୋଇଲେ ଆଶ୍ଚର୍ଯ୍ୟ, ସୈନ୍ୟଙ୍କୁ ହକାରି ଆଜ୍ଞା ଦେଲା ମହାରାଜ, ଏକ ହୋଇ ବଳରାମ ଭେଟ ପଡ଼ିଅଛି, ଏଥୁ ବୁରି ଗଲେ ତ ନୁହେଁ କାର୍ଯ୍ୟ କିଛି, ହାତୀ ରଥି ଅଶ୍ୱ ସୈନ୍ୟ ପଦାତି ସହିତେ, ବେଢ଼ି କରି ଧରି ମାର ଯେ ଯାହାର ମତେ, ରାଜାର ଆଜ୍ଞା ପ୍ରମାଣେ ଧାମନ୍ତି ସଇନି, କାମପାଳଙ୍କୁ ମାରନ୍ତି ଅସ୍ତ୍ର ଶସ୍ତ୍ର ଘେନି, ସାଲ ଶିଶୁପାଳ ଦନ୍ତ ବକ୍ର ଯେ ରୁକ୍ମଣ, ବଜ୍ରନାଭ ନାରକା ଯେ ବାଣା ମହାରଣ, ସମ୍ବର ସୌନିକ ଭଗଦତ୍ତ ବୀରସେନ, ଦ୍ରୁପଦ ପୁରୁଜିତ ଯେ ରାଜା ଦୁର୍ଯ୍ୟୋଧନ, କାଳିଞ୍ଜନ କୁନ୍ତ ଭୋଜ ଜୟଦ୍ରଥ ବୀର, କୌଶିକ ପଦ୍ମକେଶର ସତ୍ୟବନ୍ତ ଧୀର, ସୁବାହୁ ବୀର ବାହୁ ଯେ ହରିସେନ ରାଏ, ଭୀଷ୍ମ ଦ୍ରୋଣ ଭୂରି ଶ୍ରବା କୃପାଚାର୍ଯ୍ୟ ଯାଏ, ରେ ରେ କାର କରି ମାଡ଼ି ଫଡ଼ି ଯେ ଝାମତେ, ଧର ଧର ମାର ମାର ବୋଲନ୍ତି ସମସ୍ତେ, ଛୁରୀ ଜମ ଦାଢ଼ ତୀର କମାଣ ଶକତି, ସାବେଳି ଭୂଷଣ୍ଡି ଗଦା ଶସ୍ତ୍ର ନାନା ଜାତି, ଚନ୍ଦ୍ରକାନ୍ତି ପରି ଘଜେ ଆଉ ତୀକ୍ଷ୍ଣ ମୁନା, ଅନିବାର ସରମାନ ଧରିଛନ୍ତି ନାନା, ଅନ୍ତର୍ଯାପ୍ତ ସୈନି ଏକମୁଖ ହୋଇ,
हलिଙ୍କ ଅଙ୍ଗକୁ ଶସ୍ତ୍ର ବିନ୍ଧି ପରି ଘାଇ, ଏକ ଜଣ 10 ସହସ୍ର ସର କରେ ଘେନି। हलिକୁ ବିନ୍ଧନ୍ତି ମିଳି ସକଳ ସୈନି, ଶସ୍ତ୍ରଙ୍କର ତେଜ ଦେଖି ସେ ଦେବାଧିରାଏ। ଅବ୍ୟକ୍ତ ବିଶ୍ୱମୂରତି ଧଇଲେ ସେ କାଏ, ଶ୍ରୀହସ୍ତେ ହଳ ମୁସଳ ଘେନି କାମ ପାଳ। ଶସ୍ତ୍ର ମାରନ୍ତେ ଦେଖାଇ ବ୍ୟକ୍ତି ବକ୍ଷସ୍ଥଳ, ମହା ମହାଶର ମାନ ତାଙ୍କ ଦେହେ ବାଜି। ଖଣ୍ଡ ଖଣ୍ଡ ହୋଇ କରି ପଡୁଛନ୍ତି ଭାଜି, ପୁଣି ଶସ୍ତ୍ର ଧରି ସର୍ବେ ମାରି ଯେ ଯାହାରେ। ସବୁ ସର ବାଜୁଅଛି ହଳିଙ୍କ ଶରୀରେ, ଅତି ବଳେ ବଳବନ୍ତ ରୋହିଣୀର ବଛି। କୋଟି ସିଂହ ପ୍ରାକର୍ମ ଯାରୋମ ମୂଳେ ଅଛି, କୀଟୁ ବ୍ରହ୍ମ ପରିଜନ୍ତେ ସବୁ ଦେହେ ପୁରୀ। ତାଙ୍କୁ ବଳି ସଂସାରରେ କେବା ଶସ୍ତ୍ରଧାରୀ, ଅନନ୍ତ ମହିଧର ଯେ ଦେବ ଦେହବନ୍ତା। ଠୋଳ ଶୂନ୍ୟ ବିବର୍ଜିତ ଶୟନ ରଖନ୍ତା, ଅନନ୍ତ ବିଶ୍ୱମୂର୍ତ୍ତି ଯାଦି ଅନ୍ତ ନାହିଁ। ତାଙ୍କୁ ଘେରି ବନ୍ଦୀ କଲେ ପାରି ହବା କାହିଁ, ଜରା ଆଦି 4 ଊଣା ଲକ୍ଷେ କ ନୃପତି। ନୃପତି କେ 10 20 କ୍ଷୌଣି ସୈନ୍ୟ ଛନ୍ତି, ରାଉତ ମାହୁନ୍ତ ରଥି ପଦାତି ସହିତେ। ଅନର୍ଜାତ ସର ଧରି ମାରନ୍ତି ସମସ୍ତେ, ବଜ୍ର ଅଙ୍ଗ ପାତିଛନ୍ତି ଦେବ ଶୂଳ ପାଣି। ଶସ୍ତ୍ର ଉପୁଡ଼ି ପଡ଼ନ୍ତି ବର୍ଷା ପାଣି ଜାଣି, ସାଲ ଶିଶୁ ପାଳ ଦନ୍ତ ବକ୍ର ଯେ ରୁକ୍ମଣ। ଶାଢ଼ୀ ପାଇ ଆଗୁଆଣି ହେଲେ 4 ଜଣ, ବାମ କରେ ଧନୁଶର ଧରି ଦୃଢ଼ ମୁଷ୍ଟି। ତୁଣିରେ ପୁରାଇଛନ୍ତି ବାଣ ଲକ୍ଷେ କୋଟି, ଗୁଣ ଟଙ୍କାରିଣ ଧ୍ୱନି କରିଛନ୍ତି ରାଗେ। ରହ ରହ ବୋଲି ଉଭା ହେଲେ ଯାଇ ଆଗେ, ବୋଲନ୍ତି ଆମ୍ଭ ମହିମା ଶୁଣି ନାହୁଁ କାଳେ। ପ୍ରାଣ ତୁ ଘେନିକି ଯିବୁ ଏଥୁ ଆଜ ଭଲେ, ନିଶ୍ଚୟ କୃତାନ୍ତକ ଦେବ ପୋଛିଲା ତୋ ପାଞ୍ଜି। ତୁଳା ପ୍ରମାଣରେ ମାଂସ ପକାଇବୁ ପିଞ୍ଜି, ଏତେ ବୋଲି 4 ବୀରେ ବେଢ଼ି 4 କତି। ପାର୍ଶ୍ୱେ ବେଢ଼ିଛନ୍ତି 5 ସହସ୍ର ନୃପତି, ଏକ ମୁଖରେ ସମର କରନ୍ତି ସକଳ। ଶ୍ରାବଣ ମାସରେ ଯେହ୍ନେ ବରଷା ପ୍ରବଳ, ମେଘ ଘଡ଼ ଘଡ଼ି ପ୍ରାୟ ଶୁଭେ ଗୁଣ ମୁଷ୍ଟି। ଦିବସରେ ଅନ୍ଧକାର ଦିଶେ ନବ ସୃଷ୍ଟି, ସୈନ୍ୟଙ୍କର ଆଗ ଭରେ ଦେଖି ନୀଳାମ୍ବର। ହଳ ମୁସଳ ବୁଲାଇ ଧାଇଁଲେ 17, ଦିବ୍ୟ ବିଶ୍ୱମୂର୍ତ୍ତି ବିକରାଳ ତେଜମୟେ। ନୟନେ ଚନ୍ଦ୍ର ସୂର୍ଯ୍ୟ କି ହୋଇଛି ଉଦୟେ, ପ୍ରଖର ପବନ ବହେ 49 ଜାଣି। ଦନ୍ତ ବକ୍ର ରଥେ ତାହା ପିଟିଲା କଆଣି, ବାମ ହସ୍ତରେ ମୁସଳ ବୁଲାଇ ବୈରାଗେ। ସାଲ ରାଜା ରଥେ ନେଇ ପିଟି ତାହା ବେଗେ, ଦୁର୍ଜୟ ବଜ୍ରଘାତରେ ସେ ମୁସଳ ବାଜି। ଏକା ବେଳେ ଗଲା 2 ଗୋଟି ରଥ ଭାଜି, 7 ଖଣ୍ଡ ହୋଇ ରଥ ଭାଙ୍ଗେ ଏକା ଘାଏ। ସାରଥି 4 ଅଶ୍ଵେ ଯେ ମରିଲେ ସେଠାଏ, ବିରଥି ହୋଇଲେ ସାଲ ଦନ୍ତ ବକ୍ର ବେନି। ବିକଳେ ପଳାଇ ଗଲେ ହୋଇ ପାଦଗାମୀ, ନିକଟେ ଦେଖିଲେ ଶିଶୁପାଳ ଯେ ରୁକ୍ମଣ। करे शस्त्र धरी आबोरिले तत्क्षण देखी करी कोप भर हेले हल पाणी एका बेले लंगल को प्रहारिले पुणी निर्घात शबद प्राय शुभे पर चंडा बेनी रहुबर भांगी हेले मसी गुंडा बिकले पलाई गले दुहे प्राण घेनी दक्षिण शंका पाइले सकल सईनी रथी महारथी सहित रे आदि करी बलराम मूर्ति देखी गले अपसरी हाथी रथी पुणी अश्वपदाति बहुत सर्वयोद्धा पलाइले होई महाभीत पलांती सैनी माने पछकु न चाही गोड़ाई जानती स्वामी मुसल बुलाई सैन्य पलाइबा देखी मगध नृपति काम पाल आगे रथ टेकिला तड़ती मार मार बोली सैन्य डाकी महाराय मुथांते काहाकु अछि तुमर रे भय पर्वत उपरे कृष्ण भस्म हेला पड़ी एक्षणी मरिब एत आगे अछि पड़ी अनेक शास्ति देईण मारी बई आज तेबे सुफल होइब निश्चय मोर कार्य एते बोली धनुराय धरे बाम कर
सारथी को आज्ञा देले बाहरहु बर शुणी सारथी चलाए रथ अंतरिखे चारि उणा लखे राजा जाती पछे पछे आगे ओगाड़िला जाई संकोचन सूत अकलित सैन्य तार न जाए कथित बाणा वज्र नाभ आउ नारका संबर दुर्योधन आदि करी बहु नृपवर जरासंध पारुषरे सर्वे छंती खटी एकुआरे योद्धा जे लखे नव कोटी कोप मुखरे नृपति पेशे मोहसर दुस्तर वर्षारे जेने वर्षे जलधर एका बलदेव अंगे अस्त्र मान पड़ी थोके भांगती थोकाए पड़ती उपुड़ी कोपे जरा 10 सहस्र नारा चपुराई काम पालंक अंगरे बिंधिला तुहाई कंक पक्ष तीक्ष्ण मुना 25 पुराई निश्वास मात्र के पेशे कोप भर होई पुणी सते कनारा च बिंधे चौकती मेघ अग्नि सर पेशे होई कोप मूर्ति रथी महारथी आउ पदाति सहिते अंतर्जामी सर वृष्टि करी जे झामते रण झण टंकार रे करी सर वृष्टि भूमिरु स्वर्ग जाए पुरी अछि सृष्टि अक्षय अज्रामर जे आदि अंत नाही अग्निस्वर बिंधिले न लागे तार तही शस्त्र मारी अंग भेद करिब के ताकू के आगे छिड़ा होइब एड़े धरी बुकु अनंत जे शेष देव क्षीर सिंधु साई अचिंत्य चिंतामणि जे प्रभु भावग्राही नृपति माने ताहांकु जरार सहिते अविच्छिन्ने नारा चकु बिंधि जे झामते जुळु जुळा पोक प्राय स्वर्गे खसी पड़ी थोके उपुड़े थोकाए अध बाटु झड़ी लुहारे लुहा बाजिण हुए समतल उठे अग्नि शिखा जेन्हे मध्याह्नर जल ढोल दमा टमक जे बाजे कर ताल भूलोक आदि करीण कंपे स्वर्ग आळ टळमळ वसुंधरा ब्रह्मांड जे तीनी चारि उणा लक्षे नरपतिंक सईनी एका जनकु समस्ते अश्रांत संधिले देश देश आदि करी निठाई बिंधिले कौनसी शस्त्र न काटे बलदेव अंगे लज्जा पाई राजा माने रही मान भंगे सैन्य को चाहिण बोइले कनीलांबर आरे आउ केते अस्त्र अछि रे तुमर ए शस्त्र मानके हुए आंभंकु तजिणी देव अस्त्र शिखिथिले प्रहार रे आणी एसन वाक्य शुणिण राजा दुष्ट बळे पुनरपि बहु सर पेशी अंग छळे बाणासुर करे धरी माइला सकती गरुडास्त्र पेशे वज्रनाभ नरपति रुद्रसर पेशे बेगे नारका असुर नारायण सर मंत्री पेशई संबर आपणे जरासंध जे भैरवास्त्र मारी विजय शक्ति मारे मृग सेन दंडधारी कलिंग सेन पेशई लोह पंच बाण कंक पक्ष 10 बाण मारे दुर्योधन भीष्म 20 बाण माइले खंडे दूरु हाबोड़ा तीक्ष्ण नारा च मारी द्रोण गुरु कन्ने एकादश बाण दुशासन 7 14 बाण पेशई वीर जयद्रथ अश्वस्थामा 3 बाण संधि करी पेशी नमस्कार करी बाण मारी कृत केशी सालो शिशुपाल दंत वक्र जे रुक्मण अभिमंत्र करी पेशे शस्त्रे शस्त्रे बाण द्रुपद विराट राजा आवर कौशिक हरिसेन शिवसेन सुबाहु भीष्मक एही माने बाछि बाछि तीक्ष्ण सरमान बलरामଙ୍କ उपरे करंती संधान शुण परीक्षित राजा बदयंती जति इति श्री हरिवंश पुराणर कीर्ति श्री विष्णुଙ୍କ पुराण ए यार अंत नाही सिंधु सुखाई पारिब केबा करे बोही ए रूपरे 4 उणा लक्षे राजा सैन्य बलराम परे शस्त्र करंती संधान बाली पकाइले सिंधु होइब कि पोती
ପିମ୍ପୁଡ଼ି ମାନେ କି ଗିରି ଉପାଡ଼ି ପାରନ୍ତି, ହସ୍ତିକୁ ମଶକେ କାହୁଁ ବିନାଶି ପାରନ୍ତି, ଶୃଗାଳ କି ମାରି ପାରେ ଶାର୍ଦୂଳ ନୃପତି। ତେସନ ପ୍ରକାରେ ରାଜାମାନଙ୍କର ଯୁଦ୍ଧ, ଦ୍ୱିଜପାଳ ଦେବେ ଦେଖେ ଥାଇ ସ୍ୱର୍ଗ ମଧ୍ୟ। ବୃହସ୍ପତି ବୋଇଲେ ଶୁଣ ସୁର ରାଏ, ଦେଖ ଏବେ ତୁମ୍ଭେ ହଳିଙ୍କର ବିଶ୍ୱକାଏ। ଯୋଦ୍ଧାଙ୍କର ସର ବାଜେ କାମ ପାଳ ଅଙ୍ଗେ, ନିଶଙ୍କରେ ଛିଡ଼ା ହୋଇଛନ୍ତି କେହ୍ନେ ଆଗେ। ଅଚଳ ପର୍ବତ ପ୍ରାୟ ଅଛନ୍ତି ସେ ରହି, ରାଜାମାନେ ଫୁଟିଲେଣି ମହାଲଜ୍ଜା ପାଇ। ଏସନକ ବିଚାରକୁ କରି ସୁରଗଣ, ହଳ ମୁଷଳ ବୁଲାଇ ଧାଇଁ ସଂକର୍ଷଣ। ବକ ପକ୍ଷୀ ଦେଖି ଯେହ୍ନେ ଶ୍ୟାମଳ ଧାମଇ, ସନନ୍ଦ ମୁଷଳ ଧରି ପିଟିଲେ ବୁଲାଇ। ହୁଙ୍କାର ନାଦ କରିଣ ପିଟନ୍ତେ ସେ ଘୋଟି, ପଡ଼ିଲେ ମୁକୁଟ ବନ୍ଧା ଯୋଦ୍ଧା କୋଟି କୋଟି। ରଥର ଉପରେ ରଥ କଚାଡ଼ନ୍ତି ଧରି, ଗଜ ଉପରେ ଗଜକୁ ପିଟି ରୋଷ ଭରି। ପାଦରେ ମର୍ଦ୍ଦନ୍ତି କାକୁ ମାରନ୍ତି ଯେ ନାତ, ମୁଷଳ ମାରି କାହାକୁ ହସ୍ତରେ ନିପାତ। ପଡ଼ିଲେ ଅନେକ ଯୋଦ୍ଧା ଚତୁରଙ୍ଗ ବଳ, କଲ୍ଲୋଳ ପ୍ରଖରେ ରକ୍ତ ବହେ ବେନିତାଳ। ହାତୀ ରଥି ମୋଡ଼ା ଅଶ ପଦାତିକ ମୂଳେ, କାଠ ଭେଳା ପ୍ରାୟ ଭାସି ଯାନ୍ତି ରକ୍ତ ଜଳେ। ଚଣ୍ଡୀ ଚାମୁଣ୍ଡା ମାତଙ୍ଗୀ ଦେବୀ ଭଦ୍ରକାଳୀ, ରକ୍ତ ମାଂସ ଖାଇ ତହିଁ କରିଲେ କକେଳି। ବୀରତୁର ବାଣ ଯାଜେ ବାଜେ ଲକ୍ଷ କୋଟି, ସହସ୍ର ସଂଖ୍ୟାକ ବନ୍ଧ ନୃତ୍ୟ କଲେ ଉଠି। ଏସନ ମାରନ୍ତେ ସୈନ୍ୟ ପଶି କାମ ପାଳ, ଭୟେ ଭାଜି ପଳାଇଲେ ଜରାସନ୍ଧ ବଳ। ବସା ଭଗ୍ନେ ପକ୍ଷୀ ଯେହ୍ନେ ବିଚଳିତ ଚିତ୍ତ, ଜାଲରୁ ଫିଟି ଯେ ସନେ ଯାନ୍ତି ମୀନ ଯୁଥ। ବ୍ୟାଧକୁ ଦେଖି ପଳାଏ ଯେହ୍ନେ ମୃଗ ଡରେ, ଛାଗଳ ନ ରହେ ଯେହ୍ନେ ବ୍ୟାଘ୍ରର ଛାମୁରେ। ସେପରି ଲୋକେ ପଳାନ୍ତି ସଂଗ୍ରାମକୁ ଛାଡ଼ି, ପ୍ରାଣ ବିକଳେ ଧାମନ୍ତି ହୋଇ ତଡ଼ବଡ଼ି। ପ୍ରଳୟ କାଳ ପଡ଼ିଲେ ଯେହ୍ନେ ହତ ମେରୁ, ଧନ ତେଜି ଜୀବ ଘେନି ପଳାଏ କେଦୂରୁ। ତିନି ତାଳ ଉଚ୍ଚେ ମଡ଼ା କୁଢ଼ ଜମା ହେଲା, ଭାଗ୍ୟବନ୍ତ ଲୋକ ତହୁଁ ବୁରିଣ ଗଲା। ରଥର ଉପରେ ଗଜ ପଡ଼ିଲେ କମାଡ଼ି, ଅଶ ସଙ୍ଗତେ ପଦାଦି ହେଲେ ଗଡ଼ା ଗଡ଼ି। ଆନୁଆନ ରୂପ ସ୍ୱାମୀ ବଳରାମ ଧରି, ଚାରି ଉଣା ଲକ୍ଷେ ରାଜା ସୈନ୍ୟ ଶେଷ କରି। ଜାନୁ ଭଗ୍ନ ହେଲା କାର ଭଗ୍ନ ହେଲା ମୁଣ୍ଡ, ମୁଷଳ ବାଜିଣ କାର ଭାଙ୍ଗେ ଭୁଜ ଦଣ୍ଡ। ଆଣ୍ଠୁ ଭାଙ୍ଗି ଗଲା କାର ସଙ୍ଗେ ଭାଙ୍ଗେ ବକ୍ଷସ୍ଥଳ, ବହୁ ପ୍ରଭାବ ପାଇଲେ ନୃପତି ସକଳ। ଜରାକୁ ଛାଡ଼ି ପଳାନ୍ତି ସର୍ବେ ଭୟ ପାଇ, ନୃପତି ଏକାକେ ଅଛି ଆରମ୍ଭ ଦେଖାଇ। ଦକ୍ଷିଣ ରାମ ବିକ୍ରମ ସ୍ୱରୂପକୁ ଧରି, ରଥର ପରେ ମୁଷଳ ପିଟି ରୋଷ ଭରି। ଖଣ୍ଡ ବିଖଣ୍ଡ ହୋଇଣ ପଡ଼େ ରହୁବର, ଅଖ ଚକ ଦଣ୍ଡମାନ ସବୁ ହେଲା ଚୂର। ନିର୍ଘାତ ଶବଦ ପ୍ରାୟ ଶୁଭିଲା କରଡ଼ି, ସାରଥି ଅଶ ସହିତେ ମଲେ ତଳେ ପଡ଼ି। ରଥ ଗୋଟି ଭାଙ୍ଗି ଯାନ୍ତେ ମଗଧ ନୃପତି, ଧାଇଁ ଧପଡ଼ିଣ ରଥ ଉତୁରି ତଡ଼ନ୍ତି। ବାସ୍ତରୀ ଭାର ଗଦାକୁ ଘେନି ନିଜ କରେ, ବଳରାମଙ୍କ ଉପରେ ପିଟେ ଧାତିକାରେ। ଦେଖି କାମ ପାଳ ପ୍ରଭୁ ଲଙ୍ଗଳ ପ୍ରହାରୀ, ଉଠିଲା ପ୍ରଚଣ୍ଡ ବହ୍ନି ସର୍ବବସୁନ୍ଧରୀ। ପୁଣି ଚକ୍ର ଗତି କରେ ମଗଧ ନୃପତି, ଖଣ୍ଡେ ଦୂରେ ଉଭା ହେଲା କରି ପାଦ ଗତି। ପୁଣି ମନେ ବିଚାରଇ ଧରିବି ଆଣ୍ଟରେ, ବେକ ଷଣ୍ଢା ମୋଡ଼ି ପେଶି ଦେବି ଯମପୁରେ। ଏହାର ପାଇଁ କି ପଛେ ଯିବ ଯାଉ କିନା, ସମର ସ୍ୱରୂପ ଛକେ ନାହିଁ ମୋ ଭାବନା। ନାନା ପ୍ରକାରେ ଆଜ ଏହାକୁ ମାରିବି, ନୋହିଲେ ତା ପାଇଁ ପଛେ ମରିଲେ ମରିବି। ଆବର ଦେଖିଲା ତାଙ୍କ ସଙ୍ଗେ କେହି ନାହିଁ, ଜୀବ ବିସର୍ଜନ କରି ପଡ଼େ ବେଗେ ଧାଇଁ। ବଳରାମ ଅଣ୍ଟା ଧରି ଭିଡ଼ି ରୋଷ ଭରେ, କଚାଡ଼ି ଦେବି ପର୍ବତେ ବୁଲାଇଣ ଥରେ। ଏମନ୍ତ ବିଚାରି ମାଡ଼ି ବସିବ ବଲିଣ, ମନ କରନ୍ତି ତା ଜାଣି ପାରି ସଂକର୍ଷଣ। ଦକ୍ଷିଣ ପାଦ ସିଞ୍ଚାଡ଼ି ଦେଲେ ତତକ୍ଷଣି, ଘୁମାଇ ପଡ଼ିଲା ଜରା ଖଣ୍ଡେ ଦୂର ପୁଣି। ଦକ୍ଷିଣ ପ୍ରତିଜ୍ଞା କରି ଧାଇଁ ହଳ ପାଣି, କେଶ ଧରିଣ ଜରାକୁ ବନ୍ଦୀ କଲେ ଆଣି।
जरासंधर जेतेक सैन्य रहिथिले राजा बंदी हेबा देखि सर्वे पलाइले। जरासंधे काखे जाकी प्रभु हल पाणी आनंदरे चाली जाते मत गज जाणी। जगन्नाथे चाहिछंती गिरी परे थाई देखंती जरा कुन्यंती रेवतीर साई। गिरी पोड़ी जाते जीव जंतु एते दयावंत स्वामी ताहा देखंती साक्षाते। मेघ को आज्ञा देले तू ए क्षणी बर्षिबु आज्ञा पाई मेघ माने कहेले सबु। पुणी मने विचारिले अनादि माधव घोटु घोटु घड़ी एक विलंब होइब। चाहू चाहू पोड़ी गले जीव जंतु माने किपरि उद्धार हेबे एथिरु एमाने। एते बोलिण विक्रम रूप को से धरी अंगुष्ठी घेनी पर्वत जाकी आंट करी। डेइबा बेଳରେ गिरी तले गला खसी रसा तଳରେ पर्वत प्रवेश आसी। से बाटे पाताळु पड़े उछुली सलील सूर्यमंडल को जिणी उठे महाबल। 32 योजन 5 योजन ओसार गिरी लसी सरोवरे होइला सेठार। पहरिण जंतु माने कूଳରେ लागिले दर पोड़ा काठ सबु जले भासी गले। जीव माने महासुखे खाई तहु पानी 32 योजन दीर्घे उठे तरंगिणी। समस्ते आश्चर्य हेले नेत्रे ताहा देखी सर्वजंतु उपकार कले पद्म आखि। सुख परीखे बदंती शुण महापति इति श्री हरिवंश पुण्यमय कीर्ति। पर्वत उपरु हर विक्रमण जानते विद्याधरी नृत्य कले मिली शून्य पथे। गंधर्वे गाइले गीत मान ताल धरी मुनि माने साम वेद पढ़िले उच्चारी। आनंदरे सिद्ध गण स्वस्ति स्वस्ति भणी अपसरा माने पुष्प बरसिले आणी। कैलास कंदरे थाई भवानी शंकर सिंहनाद बजाइन कले जयकार। इंद्र आदि करी जेते देवता निचय सानंदरे स्वर्गे थाई कले जय जय। अनेक दूर पर्यंत श्रीहरि चलिले बारुणा पर्वते जाई क्षणके मिलिले। डगरे कहिले जाई युधिष्ठिर अग्रते भोदेव तुम्भपुर रे विजय जगन्नाथे। बलदेव आदि संगे केही जणे नाही श्रीपୟରେ विजय करी आसंती गोसाई। डगरा बारता शुणी युधिष्ठिर राज बोहिले कृतार्थ हेली निस्तरिली आज। जगबंधु नाथ मोर पुरे विजय कले एथिरु पुण्य अधिक अछि कि मो भले। एतक बोलिण भीम अर्जुन युधिष्ठि तो नकुल सहदेव जे चलिले पाछटी। नगरु बाहर होई खंडे दूर लागे देखिले श्री जगन्नाथ आसुछंती बेगे। नील इंदिवर प्राय विराजइतनु निर्मल गगने जेने सोहे इंद्रधनु। गगने आद्रावळी कि तेज विषमये अशेष कोटि कंदर्प किय बाहुदये। सबु जन प्रजा देखी होइले कमोहि बोइले निश्चय प्रभु नारायण एहि। केहु बोलंती आंभर बहुतर पुण्य कमला कांतंकु आजि देखिलु नयन। एहांक वास वैकुंठ एहि अंतर्जामी देवाधिदेवंक परे त शिरोमणि। पृथिवीर भारा भर निवारिबा पाई कौतुके जात मर्ते नरतकु बहि। अक्षय जरा मोर प्रभु विश्ववास संथ जन पाଳିबे दुष्ट करि नाश। एसन विचार करुछंती नर नारी जगबंधु पछे पछे जाती अनुसरी। कुलबधु माने लज्जा छाड़िण आरत केशवास संभाळे होई एक चित्त। केवले हाकु जेउ विधाता गढ़िला वैकुंठे न रखी किंपा मर्त्य को आनिला। ध्रुलता को फुलाइण चाहंती अपिंगे बिंधे पंचबाण जाई कामिनी अंगे।
ରାଜହଂସ ଲୀଳା ନିନ୍ଦେ ଚାଲିବାର ଠାଣି ଅଣ୍ଡିରା କୋକିଳ ପରି କହିବାର ବାଣୀ ସୁସଞ୍ଚନା ଶିକା ତାଙ୍କ ବଧୂଲିୟ ଧର ସିନ୍ଦୁରେ ମୁକୁତା ଶୋଭା ପାଏ ଯେ ପ୍ରକାର ସଂକୀର୍ଣ୍ଣ ମଝା ଶଙ୍କର ଡମ୍ବରୁକୁ ଜିଣି ମତ୍ସ୍ୟ ଅଙ୍କିତ ଲୋହିତ ଦିଶେ ପାଦ ପାଣି ବିସ୍ତାରିତ ବକ୍ଷ ମୂଳ ଜାନୁ ଯାଏ ରୁଜ କଲ୍ଲୋଳ କର୍ଣ୍ଣ ମୂଳ ଯା ଅତିଶୟ ତେଜ ଅଙ୍ଗୁଠି ଚମ୍ପକ କଢ଼ି ପ୍ରାୟ ଦିବ୍ୟ ଶୋଭା ମସ୍ତକରେ ରହିଅଛି ଯାଇ ଫୁଲ ଗଭା ଭୂମିକି ଆକର୍ଷି ଚାଲୁଛନ୍ତି ସିଂହ ଠାଣି ଦକ୍ଷିଣ ମୂର୍ଚ୍ଛି ପାରିବ କେ ବଣ ତରୁଣୀ ଚାଚର ଚିକୁର କେଶ ଅତିଶୟ ଘନ ଚାହାଣି ଛଟକେ ମୋହୁଛନ୍ତି ତ୍ରିଭୁବନ କେବଳ ଇ ମୋହ ଘର ଦ୍ୱାରେ କାର୍ଯ୍ୟ ନାହିଁ ଏହାର ପାଶେ ଥିବ ଇ ଦାସୀ ପ୍ରାୟ ହୋଇ ଏତେ ବୋଲି ନର ନାରୀ ଧାମନ୍ତେ ଆରତେ ବାରୁଣାବନ୍ତେ ଉଚ୍ଚାଟ ହୋଇଲେ ସମସ୍ତେ ଶ୍ରୀକୃଷ୍ଣ ସଙ୍ଗେ ସକଳେ ଅଛନ୍ତି ଗୋଡ଼ାଇ ଥୋକାଏ ଦୂରେ ପାଣ୍ଡବେ ଭେଟିଲେ କଯାଇ ଯୁଧିଷ୍ଠିର ମୁଖ ଚାହିଁ ପ୍ରଭୁ ବନମାଳି ଛାମୁରେ ନିଉଛାଳିଣ ଶୋଇ ଗଡ଼ ଘାଲି ମନ୍ତ୍ରୀ ସହଦେବ ଆଉ ନକୁଳ ଅର୍ଜୁନ ନମସ୍କାର କଲେ ଯାଇ ଗୋବିନ୍ଦ ଚରଣ ଜଗବନ୍ଧୁ ଅର୍ଜୁନକୁ ସମ୍ଭାଷଣ କଲେ ଶ୍ରୀକରେ ଦେବ ଆଉଁସି ମୁଖେ ଚୁମ୍ବ ଦେଲେ ନିସ୍ତରୀ ଗଲି ବୋଲନ୍ତି ଲକ୍ଷ୍ମୀ ଦେବୀ ସାଇଁ ଅନେକ କଲ୍ୟାଣ କଲେ ପୁଣି ତାହାକୁ ହିଁ ନକୁଳ ସହଦେବ ଏ ସମ୍ଭାଷଣ କରି ଇଷ୍ଟବନ୍ଧୁ ମର୍ଯ୍ୟାଦାକୁ କଲେ ଯେ ଯାହାରି କୁଇନ୍ତାନନ୍ଦନ ଧର୍ମଶୀଳ ଯୁଧିଷ୍ଠିର ଜଗନ୍ନାଥ ରୂପ ଦେଖି ଆନନ୍ଦ ପାର ଅନେକ ଚାଟୁ ବଚନ ପ୍ରବୋଧ କହିଲେ ନବର ଭିତରେ ପ୍ରଭୁ ବିଜେ କରିଗଲେ ସେ ସ୍ଥାନରେ ବିଜେ କୁନ୍ତ ଭୋଜର ନନ୍ଦିନୀ ସେ ସ୍ଥାନେ ପାଣ୍ଡବ ସହ ମିଳି ଚକ୍ରପାଣି एकत्रे जाइन कुंती पादरे सुतिले सोमवंश ठाकुराणी देखि हृष्ट हेले कुंता बोइले उठ उठ चक्रपाणी उठ उठ पुत्रे मोर कुलर कारेणी धन्य धन्य पुत्रे सोमवंशर धारण तुम्भर बसरे छन्ति देव नारायण सर्व अंतर्यामी नाथ कल्पना निधि अष्टधातु नाटकादि पार तुम्भे साधि धन्य मोहर भगिनी अटे तुम मात अंतर्यामी पुरुषंकु गर्भु कला जात अशेष ब्रह्मांडर में अछंती जे बही स्त्री माने होई गर्भे धरे ताहाकु ही धन्य मोहर जनक धन्य मोर माए चर्म नयने देखिली दिव्य ज्योतिर्मय शुभाशुभ कर्म बाबू आन करि पारु अभिमानी भंजन तु आशा कल्पतरु अपार महिमा तार कहिबहि केते एक पंच पांडवंक कथा लागे तोते 1.5 सुर पुत्रे अटंती तो अग्रलेखा भीष्म द्रोण आदि वीर जाहांकर सखा ताहांक पक्षे माने सामान्य तो जान कक्षारे कारिणी मात्र हेले अकारण तुम्भे जेबे अनुराग करिब श्रीपति तेबे संसारे रहिब पांडवंक कीर्ति जगन्नाथ बोइले गो चिंता तू न कर अचला सिरी भोगिबे तोहर कुमार बलवंत गुणवंत अटंती ओपए तुम प्रसादे हांकु नाही किछि भय मागो जान धर्म सबु काल रे जे रखी इह पर लोके सिना धर्म अटे साखी धर्म ही अत्यंत सूक्ष्म खंडे सर्व भय धर्म रे प्राणी एथिले नाही अपचय मागो तुम्भ निज स्वामी पंडु राजा थिले धर्मपाली राजे भाई थापी बन गले भाग्य बळे पाई अछ तुम्भे 5 सूत युधिष्ठिर रूपे धर्म होई छंती जात सत्यवादी अटंती ए श्रीमंत पुरुष नाम सुमरिले महापाप जीवनाश अक्षय जरा मोर अटंती गोएहि जन्म मरण बाधा नाही अंक देहि पंच मंडले देव एक चक्रवर्ती एहांक पादे पूजिबे लक्षे कनृपति
तू परम माहेश्वरी अटु गो साक्षाते तू किस न जाणु मात कहिबि मु तोते द्वितीय पुत्र तोहर भीम महाबली पृथ्वी देवी न सही एहार अर्दली द्वापरे भारई मल्ल भारा निवारण एतोते करिब निश्चय बहुत कारण अर्जुन नामे जेउ पुत्र छपाई साक्षाते द्वितीय कृष्ण अटई गो सेहि पृथ्वी भार निवारिबु आम्भे ताकु घेनी सर्व जगत जिता अटे वीर फाल्गुनी इंद्र गंगाधर ताकु हारिबे समरे चारि उणा लक्षे राजा एका जिणी पारे गण गंधर्व देवता सुरासुर जेते जिणी पार इए एका बाण के जगते नकुल बोली करीण जेउ पुत्र गोटी कुंत मुने जिणी पारे चराचर सृष्टि अश्वपीठी रे से जेबे थिबटी आरोही त्रैलोकर भितरे जिणता के नाही सहदेवर महिमा कहिबई किस भूत भविष्य त्रिकाल याकु हुए दृश्य अंशावतार एहि त नर शिरोमणि बुद्धि बळे जिणी पारे सकल मेदिनी हेमंत पुत्र जन्म करी किंपा भये संसारर उपद्रव्य नाही अपचये हेमंत बेले विदुर दासी पुत्र मिली जगन्नाथଙ୍କ पୟରେ कले निउछाली छामुरे कर जोड़ीण भणी बहु स्तुति जय जय जगन्नाथ अट लक्ष्मीपति जय प्रभु जगन्नाथ कर्मा कर्म दानी बिहंता पुरुष तुमे कर लाभ हानि जय आहे जगन्नाथ क्षीर सिंधु साई करुणा सागर नाथ अट भावग्राही जय आहे जगन्नाथ अल्पादि पुरुष कली काल पुंस देखी पाप होए ध्वंस जय आहे जगन्नाथ देव चिंतामणि अशेष कोटि ब्रह्मांडे तुमे जे कारेणी जय जय जगन्नाथ महाजोग जीता स्थावर जंगम कीट आदि पड़ी दाता जीव जीव तुम्भे जे सबु जीवमये वासना वर्जित जरा मर क्षये एहि संसार तुमर खेल घर लीला भवसागर चरणे तुम नाम भेला तुम्भे भगवंत नाथ सर्वगुणमणि सप्तद्वीपा पृथ्वी रे तुमे जे कारेणी से जगन्नाथ पୟରେ रहु मोर चित्त अच्युत दास कबीर भावन हेमंत एसन कस्तुति जहु करिले विदुर शुणिण संतोष हेले जगत ईश्वर आहे विदुर बोलिण पाखकु हकारी श्रीकर रे आश्वासना देले दईतारी तुमे आमर जन्मांत वासना को घेनी शांतशील पुरुष जे अट महाज्ञानी व्यासंक नंदन तुम्भे सर्वगुणग्राही धृतराष्ट्र पंडुजार वैमात्रेय भाई भाग्य रे तुमर आम साक्षात हेलाई पांडव कथा तुमको लागे सर्वदाई विदुर बोले न कह मोते स्वामी एहा पांडवे अटंती सिना मोर प्राणनाहा ଏହା कही वीर छिड़ा कर पत्र जोड़ी पुनरपि स्तुति कले होई आग बढ़ी एही समय रे आसी डाके सुपकार मण ही संचा मान हे बेगे निर्भाकर ताहा शुणी युधिष्ठिर सहित श्रीहरि राजनीति व्यवहार रे मण ही कुकरी आचमन सारी कले तांबूल भोजन अच्युत दास कुत्राही कर भगवान जरासंधर मोह एवं बलदेवंकर गोपपुर रे प्रवेश बदंती जे इदं प्रति वाक्य सुकमुनि शुण हे परीक्ष राजा हरिवंश ध्वनि एथु अनंतरे बलदेवंकर कथा संक्षेप करी कहिबा शुण महारथा गोमत पर्वत तले राजा माने थिले जरासंध बंदी हेबा प्रत्यक्षे देखिले समदंड नष्ट हेले धन हेला जुर
जे ଯାହା ରାଜ୍ୟକୁ ଗଲେ ସର୍ବଦଣ୍ଡଧର। ଏକେ ତ ଚୈତ୍ର ମାସ ତାତି ଗୁରୁତର, ଶଙ୍କା ମନରେ କରିଣ ସର୍ବନୃପବର। ଖରତରେ ପଳାଇଲେ ଛାତି ପିଟି ହୋଇ, ଯେ ଯାହାର ନଗରରେ ପ୍ରବେଶିଲେ ଯାଇ। ଜରାସନ୍ଧେ ଜାକି କାଖେ ରାମ ଚଳିଗଲେ, ରହିବତ ପର୍ବତରେ ଯାଇଣ ମିଳିଲେ। ଗଙ୍ଗାର ଦକ୍ଷିଣ କୂଳେ ଗିରି ବିତପନ, ଚାରି ଯୋଜନ ଦୀର୍ଘ ଯେ ପ୍ରତି ଦ୍ୱିଯୋଜନ। ସେ ଗିରି ତଳେ ମିଳିଲେ ରେବତୀର ପତି, ମନେ ବିଚାରନ୍ତି ଜରା ମରିବ ଏ ଘାନ୍ତି। ଏକ ହସ୍ତରେ ଅଛଇ ହଳ ଯେ ମୁଷଳ, କାଖରୁ ଆଣି ଧଇଲେ ଜରାସନ୍ଧ ବାଳ। ଊର୍ଦ୍ଧ୍ୱେ ବୁଲାଇଣ ତାକୁ କଚାଡ଼ନ୍ତି ରୋଷେ, ଅଦଭୁତେ ଶବ୍ଦ ଗୋଟା ଶୁଭିଲା ଆକାଶେ। ଭୋ ବଳରାମ ସ୍ୱାମୀ ହେ କୋପ କର ଶାନ୍ତି, ଜରାସନ୍ଧ ପ୍ରାଣ ଦାନ ଦିଅ ଯେ ଘାନ୍ତି। ଏହାର ଦେବ କାର୍ଯ୍ୟ ତ ଅଛି ହାଦେ ଜାଣ, ତେବେ ତ ସଂସାର ଭାରା ହେବନି ବାରଣ। ତୁମେ ଦେବ ଯେ ଅନାଦି ପୁଂସ ବିଶ୍ୱମୟେ, ଯୋଗୀ ଜନ ମାନେ ତୋତେ କରୁଥାନ୍ତି ଲୟେ। ହିମର କୋପରେ ବର୍ତ୍ତିବ କି ଜରାସନ୍ଧ, ବାରେ କ୍ଷମା କର ସ୍ୱାମୀ ପ୍ରଭୁ ସଦାନନ୍ଦ। ଦେବଙ୍କ ସ୍ତୁତିରେ ସ୍ୱାମୀ ସନ୍ତୋଷ ହୋଇଲେ, ବୁଲାଇ ବୁଲାଇ ତାକୁ ଫୋପାଡ଼ିଣ ଦେଲେ। ଶିମିଳି ତୁଳା ପରାଏ ଉଡ଼ିଣ ସେ ଗଲା, 300 ଯୋଜନରେ ଯାଇଣ ପଡ଼ିଲା। ଦେବଗିରି ନାମେ ତହିଁ ପର୍ବତ ଯେ ଗୋଟି, ଭୈରବୀ ଧାର ତହିଁରୁ ଯମୁନାକୁ ଫୁଟି। 5 ଯୋଜନ ପର୍ଯ୍ୟନ୍ତେ ଘର ଗ୍ରାମ ନାହିଁ, ଉଡ଼ିଣ ଜରାସନ୍ଧ ଯେ ପଡ଼ିଲା କତହିଁ। ଖୁଣ୍ଟରୁ ଫିଟିଲେ ଯେହ୍ନେ ଅଣାୟତ ଭେଳା, ପଡ଼ି ତହିଁ ମୂର୍ଚ୍ଛାଗତ ନୃପ ନର୍ଗଳା। ରଜନୀ ହୁଅନ୍ତେ ଲାଗେ ଚନ୍ଦ୍ରମା କିରଣ, ଜରାସନ୍ଧ ଦେହେ ଆସି ପଶିଲା ଜୀବନ। ସଚେତ ହୋଇଣ ଉଠି ବସେ ନୃପ ସାଇଁ, 10 ଦିଗକୁ ଚାହିଁଲା ପାଶେ କେହି ନାହିଁ। କେତେବେଳେ ଜ୍ଞାନ ପାଇ ଗଲା କପଳାଇ, ଭଗ୍ନ ବଳ ଭେଟେ 5 ଦିବସରେ ଯାଇ। ଅମନାତ୍ୟ ପୁରୋହିତ ମନ୍ତ୍ରୀର ସହିତେ, ନିଜ ରାଜ୍ୟେ ପ୍ରବେଶିଲା ଯାଇଣ ତୁରିତେ। ଜରାକୁ ଫିଙ୍ଗି ଦେଇଣ ସେ ପ୍ରଭୁ ମୁସଳି, ଗୋପନଗରୀ ସୀମାରେ ଯାଇ ବେଗେ ମିଳି। ଯମୁନା ନଦୀ କୂଳରୁ କେତେ ଦୂର ଗଲେ, ଗୋଧିକା ଘାଟରେ ଯାଇ ପ୍ରବେଶ ହୋଇଲେ। ଦେଖିଲେ ମାଧବୀ ଲତା ଅତି ପରିମଳ, ଅବସନ୍ତରେ ବସନ୍ତ ବହେ ସୁଶୀତଳ। ଫଳିତ ପୁଷ୍ପ ତରୁଏ ଅତି ଶୋଭାବନ, ପଲ୍ଲବୀ ଦିଶନ୍ତି ଯେହ୍ନେ ଚୈତ୍ର କାନନ। ନାନା ପକ୍ଷୀ ଜନ୍ତୁ ତହିଁ କରୁଛନ୍ତି ଧ୍ୱନି, ପୋକ ଫଳ ମାନ ଝଡ଼ି ପଡ଼ନ୍ତି ଅବନି। କ୍ରୀଡ଼ୁଛନ୍ତି ମଧୁକରେ ପୁଷ୍ପ ଗନ୍ଧ ବାସେ, ମୟୂର କୁମ୍ଭାଟୁଆ ଯେ ଡାକନ୍ତି ଚୌପାଶେ। କୁଞ୍ଜବନ ନେତ୍ରେ ଦେଖି ଦେବ କାମ ପାଳ, ପୂର୍ବର କଥା ମାନ ଯେ ସୁମରି ସକଳ। ସଂଗ୍ରାମ ଭୂମିରେ ବହୁ ପରିଶ୍ରମ ପାଇ, କଦମ୍ବ ତରୁ ତଳରେ ମିଳିଲେ ସେ ଯାଇ। ସୁବର୍ଣ୍ଣ ଚଉରା ପରେ ଯାଇଣ ବସିଲେ, ତରୁକୁ 3 ବାର ସେ ପ୍ରଦକ୍ଷିଣ କଲେ। ଶରୀରରେ ତୃଷ୍ଣା ତାଙ୍କୁ ବହୁ ଅଛି କଣ୍ଟି, ଡାହାଣ ହସ୍ତେ ଲଙ୍ଗଳୁ କାଢ଼ି ଫଳା ଗୋଟି। ଆକର୍ଷଣ ମୁନ ଘେନି ହାଣି ତରୁ କ୍ରୋଟେ, ଝରିଲା କଦମ୍ବ ରସ
पी मन हृष्टे शुद्ध शुक्ल वरन गोक्षीरर जल गडु नळा परि होई झरे झर झर दक्षिण हस्त पातिले से मुसळ धारी तृषा खंडिवासारे भक्षी कादम्बरी क्षणे क्षणे विश्रमीण पियन्ति सलीळ एमंत बसन्ते रवि हस्त मेरुतळ लागिला धातु मातु जे घोटे ब्रह्मरंद्र होई अचेतन घुमाइले रामचंद्र कहु कहु कादम्बरी लागिला घुमुटी अचेतन होई स्वामी पड़ी महिलोटी कदम्बर मूले देव निद्रा गले जहूँ गोपाळे आसीण रुंड होइले कतहूँ नंद उपनंद सुनंद जे चंद्रसेना आबर महाखुड़ जे गोष्ठीर पातना ए रूपे गोपाल माने मिलिले कपासे बलदेव विहोलित कादम्बरी रसे कदम्ब वृक्षरे हल मुसळ जे डेरी मत्त बोळे अचेष्टारे निद्रित जे हळी कंठ तट नीलबर्ण शोभाकु धरई षोल कला सूर्य ज्योति जेने विकासई धवल पर्वत प्राय होई देव स्वामी पश्चिम कुशीर करी शोईछन्ति भूमि दक्षिण गोपाळे कुआरे कविचारी किंपुत मायाटी एहा जानी त न पारी अक्रूर संगते राम कृष्ण चली गले एते दिन गला कोपेले उठी नईले थोके गोपाल बोलंती कृष्ण छंती काहीं थोके बोलंती अबासे गलेणी पळाई थोकाए बाट चालंती थोके चढ़ी गछे थोके बोलंती अबासे आसुछंती पछे थोकाए धामंती खंडे दूरे एणे तेणे के बोलंती अबा लुचा देइछंती बणे के बोलंती खोजिबा हो चाल घरे जाई आन बाटे अबासे हु गले आग होई थकाए गोपाल माने मंत विचारी नंद राजा मंदिर को धाई शीघ्र करी गोपनगर भितरे छंती जेते जन रामकृष्ण आइलेणी बोली हृष्ट मन देखिबे बोली करीण कले हाला होली मदन रे अचेतन सर्व गोपबाळी केहू असंभाळ एक आरे ककु पूछी केवल ई सखी आगे कृष्ण नाही अछि केहू बोलई भो सखी शुणिली ए क्षणी कदम्ब मूଳରେ छंती हଳି ବେଣୁ ପାଣି ଏହା ଶୁଣି ଲୋକମାନେ ବେଗେ ଧାଇଁ ଯାଇ ଦେଖିଲେ କଦମ୍ବ ମୂଳେ ହଳିଛନ୍ତି ଶୋଇ ଏହା ଦେଖିଣ ଗୋପୀଏ ଖର ଶ୍ୱାସ ଛାଡ଼ି ନୟନ ଥନ ଥନ ଯେ ହୃଦେ ହସ୍ତ ଯୋଡ଼ି ସ୍ୱପନର ଫଳ କାହିଁ ସ୍ୱଭାବେ ପାଇବୁ ଏତେ ଶ୍ରୀକୃଷ୍ଣଙ୍କୁ ଆମ୍ଭେ ନୟନେ ଦେଖିବୁ ସତେ ଶ୍ରୀକୃଷ୍ଣଙ୍କୁ ଆମ୍ଭେ ନୟନେ ଦେଖିବୁ କାମଦେବ ପରି ଯାର ଜ୍ୟୋତି ଦିଶୁଥିଲା ଏକା ବେଳକେ ସମସ୍ତ ବିଫଳ ହୋଇଲା କେବଳ ଯେବେ ଅଇଲେଣି ସଂକର୍ଷଣ ନିଶ୍ଚୟ ଶ୍ରୀକୃଷ୍ଣ ଆସିବେ ବୋଲି ତଥ୍ୟ ଜାଣ କେବଳ ଇ କଥା ନିଶ୍ଚୟ ଜାଣିଲ କି ନା ନିଦ୍ରା ଭାଙ୍ଗିଲେ ନିୟତ କଥା ଜାଣ ସିନା କୁହା କୁହି ହୁଅନ୍ତି ଯେ ଗୋପବାଳୀ ମାନେ ବଳଦେବ ଚେତି ଭାବୁଛନ୍ତି ମନେ ମନେ ଯଶୋଦାକୁ ମୁଖ୍ୟ କରି ସର୍ବ ଗୋପାଳୁଣୀ ସତେ ପୁର କରି ବେଢ଼ି ଦେଖି ହଳ ପାଣି
निर्मल आकाशु जेह्ने खसे शशधर क्षीर समुद्र तटरे किबा चक्रधर तेसन संजात दिशे बलदेव तनु देखि स्तुति कले नानाविध सतमनु केते बेले अन्ते निद्रा भांगी अंतर्जामी श्री करे नयन मणि चाहि देव स्वामी संग्रामर परिश्रम कादम्बरी निशा बेळु बेळ अंगे आसी घोटे श्रम जोशा मुख पखाळिण स्वामी लोड़ी जल भक्षी देखिले जमुना नदी खंडे दूरे अछि आकर्षी लंगल पुणी देले कबढ़ाई सन्निधि को आनिले से जमुना बुहाई कोसे कौसार तार गभीर त्रिकाल हले चक्र परी घुमाइले कामपाल गोवर्धन पर्वतरु कदम्बर जाए पांच क्रोश परिजन्ते बाही देवराए गोपी गोपाळे देखिण अपरूप मणि पद्मपाद तले खटी जमुनार पाणी सानंद होइण देव रेवतीर पति नदीर भितरे पशि तृषा कले शांति रोहिणी नंदन महातृषारे आरत पेट भरी जल पी तृषा कले शांत शरीर सुस्थ होइला निशा झुंक छाड़ी देखिले गोपी गोपाळे पासे छंती बेड़ी नंद जशोदा बोइले बलदेव चाहि तुम्भे तैल कृष्ण रही छंती काई अक्रूर तुम्भंकु जेउ दिन घेनी गला सेही दिन गोपपुर अंधार दिशिला सपतांगे लक्ष्मी एथु पळाइले छाड़ी अनेक प्रमाद आसी पड़िला कमाड़ी राजबहनी तस्कर खंट खंडायित नाना अरिष्ट एठारे पड़िला संतत तीरण न पाई चरी न पारंती गाब क्षीर न दियंती बच्चा ठारे नाही भाव दंड पाट उत्पात दुष्टंकर डका अरक्षित हेलु बाबू केही नाही सखा आंभंकु जे दिन तुम्भे दुहे गल छाड़ी ऊपर पर्वत किबा पड़ी थाई माड़ी एमंते नंद जशोदा दुहे शोक भरे सबु वृत्तांत कहिले रामंक छामुरे गोपी पचारंती काम पाळ मुख चाहि तुम्भे तैल कृष्ण नइले किंपाई आंभ मानंकु छाड़िबा पाई हेला चित्त जण जणकर आंभे अटुसिना भृत्य पथुकी पराए सर्वे हेलु गोपनारी एड़े बड़ आशा केन्हे खंडिले श्रीहरि बलरामंक आसीबा वार्ता तथ्य पाई गोरक्षक बाळ पोए आसीबे गे धाई पूर्वर भावना हेतु हंती आनंदित समस्तंकु आश्वासंती रेवतीर नाथ पुणी हळी कहंती जे नंद मुख चाहि भो पीतांबर आत्मा तुम्भ ठारे रही जननी जनम भूई गंगा तटे बास निश्चय एहा पांति पुण्यवंत पुंस आमर जन्म भूमि अटे गोपसीमा पट्टांतर नाही पुण्य भूमिर महिमा नंद परी पिता माता जशोदार परी पुण्यवंत प्राणी एहा भाग्ये पाई करी राजा आज्ञारे अक्रूर रथे घेनी गला आमकु देखिण कंस जीवन तेजिला।
ବହୁ ଉପଦ୍ରବ ମାତା ଲାଗେ ସେହି ଦିନୁ, କେ ରଖିବ ଆମକୁ ଗୋଦଇବର ବିନୁ। କଂସର ଅଟେ ଶ୍ୱଶୁର ଜରାସନ୍ଧରାଏ, କୋପେ ଧାଡ଼ି ଦେଲା ସପ୍ତଦଶ ବାର ଯାଏ। ଚାରି ଉଣା ଲକ୍ଷେ ରାଜା ଘେନି ନ ବାହିଲା, ଅଥୟ କରି ଆମକୁ ବହୁ ଦୁଃଖ ଦେଲା। ଗୋପାଳେ ବୋଇଲେ ଆମେ ଜାଣିଛୁ ଏ ମାନ, ଏ ରାଜ୍ୟ ଯାକେ ପୁରିଲେ ଆସି ତାର ସୈନ୍ୟ। ତେଣୁ ଆମେ ପାଇଲୁଣି ଅନେକ ଅବସ୍ଥା, ଆଜ ଯାଏ ଛାଡ଼ି ନାହିଁ ହୃଦୟରୁ ଚିନ୍ତା। ରାମ ବୋଇଲେ ଦେଲାଣି ବହୁ ବାର ଧାଡ଼ି, ଏହି ରୂପେ ଆମେ ମାନେ ପଳାଉ ଯେ ଛାଡ଼ି। 84 କୋଟି ଯାଦବେ ଉଗ୍ରସେନ କରି, ମଧୁବନ ଛାଡ଼ି ଗଲୁ ସର୍ବେ ଯେ ଯାହାରି। ଆମେ ଦୁଇ ଭାଇ ଗଲୁ ଆତଙ୍କେ ପଳାଇ, ଗୋମତଗିରି ଉପରେ ଉଠିଲୁ ଯେ ଯାଇ। ସେ ପର୍ବତ ପରେ ବହୁ କୁଢ଼ାଇ କାଠନ୍ତ, ପୋଡ଼ି ଦିଅନ୍ତେ ଆମେ ତହୁଁ ହୋଇଲୁ ତୁରିତ। ମୋର ପଛେ ଥାଇ ଡେଇଁ ଗଲେ ଦେବ ହରି, କେଣେ ଗଲେ ସେହି ମୁନ ଦାସର ତଥ୍ୟ କରି। ନନ୍ଦ ବୋଇଲେ କଥା ଜାଣୁ ତ ଆଗଉଁ, ଯେବେ ଅରିଷ୍ଟ ସହିଲ ଧର୍ମ ସାକ୍ଷୀ ହେଉ। ପୁତନା ଷଣ୍ଢାସ କଟା ଜାମଳା ଯେ ବକା, ତୃଣାବର୍ତ୍ତ ଅଘାସୁର ଯେତେ କଂସ ସଖା। ଏମାନେ କରିଲେ ବାବୁ ଯେତେ ଉପଦର୍ପ, ପ୍ରତ୍ୟକ୍ଷେ ମାନେ ଆମେ ଜାଣିଛୁ ରେ ବାପ। ଏହା କହି ମାତା ପିତା ହଳି ସଙ୍ଗେ ଘେନି, ନିଜପୁରେ ପ୍ରବେଶିଲେ ଯାଇ ତତକ୍ଷଣି। ଗୋପପୁରେ ନର ନାରୀ ଯେଝାପୁରେ ଗଲେ, ସୁପକ ପଦାର୍ଥ ମାତା ରାମେ ଭୁଞ୍ଜାଇଲେ। କଥାରେ ବୋଧ କରିଲେ ସେ ଗୋପିକା ବୃନ୍ଦ, ବହୁତ ଆନନ୍ଦ ହେଲେ ଯଶୋଦା ଯେ ନନ୍ଦ। ଅନ୍ଧକୁ ପ୍ରାପତ ହେଲା କି ଭାବେନି ଚକ୍ଷୁ, ନିଧି ପାଇଲା କିଏ ବା ଦରିଦ୍ର ଯେ ଭିକ୍ଷୁ। ତେମନ୍ତ ସନ୍ତୋଷ ହେଲେ ନନ୍ଦ ଯଶୋବନ୍ତୀ, କିଏ ବା ହୋଇଲା ତାଙ୍କୁ ସପ୍ତ ନିଧି ପ୍ରାପ୍ତି। ସ୍ୱର୍ଗପୁରେ ଦେବତାଏ ସାଧୁ ସାଧୁ କଲେ, ଅନ୍ୟ ଗୋପ ନଗ୍ରେ ନର ନାରୀ ଜନ୍ମ ନେଲେ। ଚର୍ମ ନୟନେ ଦେଖିଲେ ବ୍ରହ୍ମ ବିଦ୍ୟମାନ, ସପ୍ତ ପୁରୁଷ ତାରିଲେ କର୍ମର ଲିଖନ। ସର୍ବ ଗୋପିକା ଗୋପାଳ ଯେଝାପୁରେ ଗଲେ, ଅନ୍ନ ବ୍ୟଞ୍ଜନ ଭୁଞ୍ଜିଣ ସନ୍ତୋଷ ହୋଇଲେ। ଏହି ରୂପେ ତହିଁ ଗତ ହେଲା ଦିନ ଚାରି, ନନ୍ଦକୁ ବୋଲନ୍ତି ଚାହିଁ ଦେବ ହଳଧାରି। ଭୋ ପିତା ଆମ୍ଭଙ୍କୁ ବଡ଼ ପଡ଼ିଲା କଟାଳ, ପର୍ବତ ପୋଡ଼ି ଦେଲା ମଗଧ ଭୂପାଳ। ଧର୍ମେଣ ମୁହିଁ ତହିଁରୁ ଅଇଲି ଉବୁରି, କୃଷ୍ଣ କେଣେ ଗଲେ ଜାଣେ ନାହିଁ ତଥ୍ୟ କରି। ଚାରି ଉଣା ଲକ୍ଷେ ରାଜା ସଙ୍ଗେ ଆମ କଳି, ଏ କୁଆର ସମର୍ଥ ଯେ ବଳେ ମହାବଳି। ପର୍ବତ ପୋଡ଼ି ଦେଲା କୃଷ୍ଣ ଛନ୍ତି ଏକା, ସଙ୍ଗତରେ କେହି ନାହିଁ ଶସ୍ତ୍ର ନାହିଁ ଦେଖା। ଆପେ ପଛେ ଥାଇ ପେଶି ଦେଲେ ଆଗ ମତେ, ନ ପୁଣି ପ୍ରମାଦ ପଡ଼େ ଭୟ ହୁଏ ଚିତେ। ଚାରି ଦିନ ହେଲା କୃଷ୍ଣ ଚନ୍ଦ୍ର ନାହିଁ ଦେଖି, ପଞ୍ଚଭୂତ ଆତ୍ମା ମୋର ହୁଏ ମହାଦୁଃଖୀ। ପ୍ରମାଦ ଭୂମିରେ ମୁହିଁ ଅଛି ତାଙ୍କୁ ଛାଡ଼ି, ଚାରି ଉଣା ଲକ୍ଷେ ରାଜା ପର୍ବତକୁ ବେଡ଼ି। କାର୍ଯ୍ୟ କାରଣ ଅର୍ଥରେ ତାକୁ ବାଟ ଚାହିଁ, ଅବଶ୍ୟ ଖଣ୍ଡେ ଦୂରରୁ ପାଛୋଟି ନ ଯାଇ।
एते दिन हेला नईले कदेबराए पथ अनुसरिबा ना भेट हेबा जाए तुम्भे आम माता पिता जीव अधिकारी तुमर गुण मान की पास ऋण पारी जही थिले आमे तुम पुत्र अटु सीना सबु बेले मने थिबु नकर सोचना एगो पोआबोरी तुम्भे थाओ स्थिर होई जगबंधु को घेनिण आसे शीघ्र जाई नंद बोइले बापरे विलंब न कर दुई भाई भेट होई आस धातिकीर अन्न व्यंजन संयुक्त करिथिबि चाहि रजनी दिवस थिबु जागर होई तुम्भर श्रीमुख बारे देखिलु ए घांति श्रीकृष्ण देखिले हेब आंभ मन शांति उद्धव तहु बहुत प्रतिज्ञा को करी जेते शीघ्र आण जाई तुम्भे देव हरि हरि बोइले प्रतिज्ञा शुण एबे मोर अवश्य बेनी भाई तो आसिबु सतोर गोपी गोपाल समस्त प्रबोधना करी बाहर होइले तहु देव हलधारी पादुका मंत्र बଳରେ धातिकारे गले मधुवन निकटरे जाई प्रवेशिले नमिले से उग्र सेन इंदुमती पादे सर्व जादव मानंकु मान्य करी हादे वसुदेवपुरे जाई आनंदे रहिले संग्रामर वार्ता देव सकल कहिले से बलरामंक पादे सदा मो भक्ति अच्युत दास कवि की दिय सदगति।